မဇ္ဈိမရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနိ 2025 ခုနစ် နိုဝင်ဘာလ 14 ရက်နေ့ သောကြာနေ့ ညစပါး 8 နာရီအချိန်မှာ နိရဉ္စရာ ရခိုင်သတင်းဌာနက နောက်ဆုံး ရရှိထားရေ သတင်းတိကို အကျော် မင်းတို့ခင်က တာဝန်ယူ တင်ဆက်ပီးလတ်ဖို့ ဖြစ်ပါရေ။ ဒေနိမှာ နားစွင့်ကတ်ရဖို့ သတင်းတိကတော့ခ AA ဦးဆောင်ရေ တော်လှန်ရေး တပ်ဖွဲ့တိက စလင်း ထောက်ပို့တပ်ကို ထိုးစစ်ဆင် တိုက်ခိုက်ခရေဆိုရေ သတင်း၊ ကျောက်ဖြူ သိုင်းချောင်းအနားမှာ AA နှင့် စစ်တပ်ရို့ အကြား တိုက်ပွဲ ဆက်လက် ပြင်းထန်နီရေဆိုရေ သတင်းနှင့် ရခိုင်ကနေ တဆင့် မီဇိုရမ်ကို အဓိက ကုန်သွယ်ရေ လမ်းတိကို ပြင်းထန် ဝမ်းရောဂါကြောင့် ယာယီ ပိတ်လိုက်တေဆိုရေ သတင်း အပါအဝင် တခြား စိတ်ဝင်စားဖို့ ကောင်းရေ သတင်းတိကို နားစွင့်ကတ်ရဖို့ ဖြစ်ပါရေ။ အာရက္ခတပ်တော် AA ဦးဆောင်ရေ တော်လှန်ရေး မဟာမိတ် တပ်ဖွဲ့ဝင်တိစော ညဂအခ စစ်ကောင်စီဝင်ရို့ တပ်စွဲထားရေ စလင်း ထောက်ပို့စခန်းကို ထိုးစစ်ဆင် တိုက်ခိုက်ခရေလို့ သိရပါရေ။ ညက နိုဝင်ဘာလ 13 ရက်နေ့ကနေ စလို့ AA က ထိုးစစ်ဆင် တိုက်ခိုက်နီရေ စလင်း အပါအဝင် နေရာ သုံးခုလောက်မှာ တိုက်ပွဲ ပြင်းပြင်းထန်ထန် ဖြစ်ပွားနီရေလို့ မြေပြင် စစ်ရေး သတင်းသမား တယောက်က နိရဉ္စရာကို ပြောပါရေ။ တိုက်ပွဲကို ထောက်ပို့ လုပ်နီရေ စလင်း ကျေးရွာစခန်းကို တော်လှန်ရေး တပ်တိက တပြိုင်နက်တည်း ထိုးစစ်ဆင် တိုက်ခိုက်နီပြီး ကပစ 16 ကနေ 63 ပွိုင့်ကုန်းကို ထိုးစစ်ဆင်လာရေ စစ်ကြောင်းကိုလည်း AA နှင့် တော်လှန်ရေး တပ်ဖွဲ့က ဖြတ်တိုက်ခရေ အတော်နှင့် ကပစ 16 နှင့် 63 ပွိုင့်ကုန်း အကြားမှာ တိုက်ပွဲ ပြင်းပြင်းထန်ထန် ဖြစ်ပွားနီရေလို့ ယင်း စစ်ရေး သတင်းသမား က ပြောပါရေ။ လက်ရှိမှာ နှစ်ဖက် တိုက်ပွဲတိစော စလင်း တခုတည်းမှာ မဟုတ်ဘဲ လီလာတောင်၊ ညောင်ခြေထောက် ပတ်ဝန်းကျင်ရို့မှာ ဖြစ်ပွားနီရေလို့ ပြောပါရေ။ တိုက်ပွဲ ဖြစ်နီစောရေ တောင်ကုတ် ဦးချိုင့်ပွန် ရိုးတောင်လမ်း တလျှောက်တောင် ပြောလို့ရရေလို့ ဆိုပါရေ။ အင်အား 200 လောက်နှင့် 63 ပွိုင့်ကုန်းကို ထိုးဖောက် ဝင်ရောက်လာရေ ကပစ 16 က စစ်ကြောင်း နှစ်ကြောင်းစော AA သဲကုန်းထဲမှာ ကျန် ပိတ်မိနီပြီး ရှေ့ကို တိုးလို့မရ နောက်ကို ဆုတ်လို့မရရေ အခြေအနေ ဖြစ်နီရေလို့ ပြောပါရေ။ AA သိမ်းပိုက်ထားရေ 63 ပွိုင့်ကုန်းမှာ ပြန်လည် နေရာဝင် ယူထားရေ စစ်ကြောင်းစော စားနပ်ရိက္ခာ ပြတ်လပ်နီရေ အတော်နှင့် စစ်ကြောင်း နှစ်ကြောင်းစော စစ်ကူနှင့် ရိက္ခာ လာပို့ကေစော ဖြစ်တေလို့ သူက ပြောပါရေ။ အကြမ်းဖက် မြန်မာ စစ်တပ်စော 63 ပွိုင့်ကုန်းမှာ ပိတ်မိနီရေ တပ်ဖွဲ့ဝင်တိကို စားနပ်ရိက္ခာ တချို့ကို လေကြောင်းကနေ ထောက်ကူပြုနီကေလည်း မလုံလောက်ရေ အတော်နှင့် တချို့စော ထွက်ပြေးနီကတ်ရေပိုင် တချို့စော အလံဖြူထောင်ပြီး အာရက္ခတပ်တော်ဘက်မှာ လက်နက်ချ အညံ့ခံလာကတ်တေလို့ သိရပါရေ။ ဒေသ သတင်းသမား တယောက်ကလည်း အာရက္ခတပ်တော်က ထည်လို ဝိုင်းဝန်း ပိတ်ဆို့ထားရေ 63 ပွိုင့်ကုန်းက စစ်မှုထမ်း တပ်သားသစ်တိစော AA နှင့် ရင်ဆိုင် စစ်မတိုက်ချင်လို့ နေ့တိုင်း ထွက်ပြေးနီကတ်ရေ အတော်နှင့် AA က နေ့တိုင်း ဆိုရေပိုင် နှစ် ယောက်စ သုံး ယောက်စ ဖမ်းမိနီရေလို့ ပြောခပါရေ။ နောက် သတင်း တပုဒ်ကတော့ခ ကျောက်ဖြူ မြို့နယ်က သိုင်းချောင်းရွာနှင့် ချောင်းဝရွာကြားမှာ အာရက္ခတပ်တော် AA နှင့် အကြမ်းဖက် စစ်တပ်ရို့ နှစ်ဖက် တိုက်ပွဲ ပြင်းထန်နီရေလို့ ဒေသခံ စစ်ရေး သတင်းသမား တယောက်က နိရဉ္စရာကို ပြောပါရေ။ တိုက်ပွဲစော နိုဝင်ဘာလ 12 ရက်နေ့ကနေ ဖြစ်ပွားနီစော ဖြစ်ပြီး အကြမ်းဖက် စစ်တပ်ဘက်က မြေပြင်နှင့် နေဗီက လက်နက်ကြီး ပစ်ကူပီးစော အပြင် လေကြောင်းကနေ လို့လည်း ဗုံးကြဲနီရေလို့ ဆိုပါရေ။ AA ဘက်ကလည်း ခံစစ်ကနေ ပြန်လည် ထိုးစစ်ဆင်နီပြီး တိုက်ပွဲ ပြင်းထန်နီရေလို့ ပြောပါရေ။ အကြမ်းဖက် စစ်တပ် စစ်ကြောင်းက ကြည်းရေလေ စစ်ကူယူပြီး တိုက်ခိုက်နီကေလည်း နယ်ကျွံလာရေ စစ်ကြောင်းတိကို အပိုင်ရရေ နေရာတိကနေ AA က ဖြတ်တောက် တိုက်ခိုက်နီရေ အတော်နှင့် နှစ်ဖက် တိုက်ပွဲတိ ပြင်းထန်နီစော ဖြစ်တေလို့ ဆိုပါရေ။ လက်ရှိအချိန်ထိ သိုင်းချောင်းအနား ပတ်ဝန်းကျင်မှာ နှစ်ဖက် တိုက်ပွဲ ဆက်လက် ပြင်းထန်နီပြီး တိုက်ပွဲ အခြေအနေနှင့် နှစ်ဖက် အထိအခိုက် အကျအဆုံးကိုတော့ခ မသိရသေးလို့ သူက ဆိုပါရေ။ တိုက်ပွဲစော ဆက်လက် ပြင်းထန်နီပြီး စစ်ပွဲ ဧရိယာထဲမှာ ပါဝင်နီရေ ချောင်းဝ၊ မင်းခုန်တိုင်၊ သိုင်းချောင်း၊ မင်းပြင် ကျေးရွာရို့မှာ စစ်တပ်က ဒရုန်း အပါအဝင် မြေပြင်နှင့် ရေပြင်ကပါ လက်နက်ကြီးတိနှင့် ပစ်ခတ်နီရေ အတော်နှင့် ကျေးရွာတိက အိမ်တချို့ ပျက်စီးစောတိ ရှိနီရေလို့ သူက ပြောခပါရေ။ အရန် သတင်း တပုဒ်ကတော့ခ ရခိုင်ကနေ တဆင့် အိန္ဒိယနိုင်ငံ မီဇိုရမ်ပြည်နယ်ကို ကုန်ကူးရေ အဓိက ကုန်သွယ်ရေ လမ်းတိကို ပြင်းထန် ဝမ်းရောဂါကြောင့် ညကနေ စလို့ ယာယီ ပိတ်ထားလိုက်တေလို့ သိရပါရေ။ ပိတ်လိုက်တေ လမ်းတိကတော့ခ အိန္ဒိယနိုင်ငံ မီဇိုရမ်ပြည်နယ် လောင်တလိုင် ခရိုင်က ကာကီ၊ တွီဒန်းနှင့် တာပူရှေ စရေ လမ်းတိ ဖြစ်ပြီး ညက နိုဝင်ဘာလ 13 ရက်နေ့ကနေစလို့ ယာယီပိတ်ထားလိုက်စော် ဖြစ်တေလို့ မီဇိုရမ်ရောက် ရခိုင်ကုန်သည်တီနဲ့ ပလက်ဝဒေသခံတီက ပြောပါရေ။ ကာကီနဲ့ တူဒဲလမ်းကို ညက မိုးထား 6 နာရီကနေစလို့ ပိတ်ထားလိုက်စော် ဖြစ်ပြီးကေ သာပုရှည်လမ်းကို ညက မွန်းတည့် 12 နာရီမှာ စလို့ ပိတ်ထားလိုက်စော် ဖြစ်တေလို့ မီဇိုရမ်ရောက် ရခိုင်ကုန်သည် ကိုကျော်လွန်းက နေဝင်ဇရာကို ပြောပါရေ။ ရခိုင်ဖက်က လူတိကိုလေ့ အိန္ဒိယဖက်ကို တားခွင့်မပီး ဖြစ်ပနာ် အိန္ဒိယဖက်က လူတိကိုလေ့ ရခိုင်ဖက်ကို ဆင်းခွင့်မပီး လောင်းတလိုင်ဖက်ကလေ့ နယ်စပ်ဖက်ကို လာလို့မရလို့ သူက ဆိုပါရေ။ လမ်းပိတ်ထားစော်ရေ တစ်ပတ်လောက်လို့ ကြားရေလို့ ပြောပါရေ။ အဂုပိတ်လိုက်တေ နေရာတိစော် ရခိုင်က ကုန်သည်တိ မီဇိုရမ်ပြည်နယ်ကို ကုန်လာကူးစော်မှာ အဓိက ဖြတ်သန်းလာလာနေရရေ လောင်းတလိုင်ခရိုင်တွင်းက လမ်းတိ ဖြစ်တေလို့ သိရပါရေ။ အဂု ပယင်း လမ်းတိကို ယာယီပိတ်လိုက်တေ အတော်နန့် ရခိုင်ကနေ မီဇိုရမ်ကို လောလောဆယ်မှာ ကုန်လာကူးလို့မရနိုင်ပေ ဖြစ်တေပိုင် မီဇိုရမ်က ကုန်စည်တိကို အားထားနေရရေ ရခိုင်ပြည်သူတိ အတော်လေ့ ကုန်စည်တိ ပြတ်တောက်ပနာ် ကုန်ဈေးနှုန်းတိ မြင့်တက်လာနိုင်ရေလို့ ကုန်သည်တိက ခန့်မှန်းနေကေပါရေ။ လက်ရှိ ဖြစ်ပေါ်နေရေ ပြင်းထန် ဝမ်းပျက်ဝမ်းလျော ရောဂါစော် အိန္ဒိယနိုင်ငံ မီဇိုရမ်ပြည်နယ်နဲ့ မြန်မာနိုင်ငံ ချင်းပြည်နယ်စပ် ပလက်ဝက စစ်ဘေးရှောင်တိ ခိုလှုံနေရေ မီဇိုရမ်ပြည်နယ် လောင်းတလိုင်ခရိုင်က ကာကီနဲ့ တူဒဲ ကျေးရွာ နှစ်ရွာနဲ့ ဆာဟာခရိုင် လောင်းမဆူ ကျေးရွာရို့မှာ အဂု နိုဝင်ဘာလ အစပိုင်းကနေစလို့ ဖြစ်ပေါ်ခစော် ဖြစ်ပါရေ။ ယွန်းရောဂါကြောင့် နိုဝင်ဘာလ 12 ရက်နေ့အထိ ကာကီကျေးရွာမှာ ဒေသခံနဲ့ စစ်ဘေးရှောင် စုစုပေါင်း 6 ယောက် သေဆုံးလာခပေ ဖြစ်တေလို့ ချင်းသတင်းဌာနတိမှာ ဖော်ပြထားပါရေ။ ယွန်း ဝမ်းရောဂါစော် ကူးစက်ယွင်ရေ အတော်နန့် လူစုလူဝေးတိ မလုပ်ကေ့ဖို့နဲ့ တစ်ရွာနဲ့တစ်ရွာ အဝင်အထွက်တိကိုလေ့ ယာယီ ကန့်သတ်ပိတ်ပင်ထားစော်တိ ရှိရေလို့ ချင်းဒေသခံတစ်ယောက်က နေဝင်ဇရာကို ပြောပါရေ။ ယွန်း ရောဂါစော် ပလက်ဝခရိုင် ချင်းလက်ဝ တိုက်နယ်က ဒေသခံတိနဲ့ ကုန်သည် စုစုပေါင်း အယောက် 300 လောက်မှာလေ့ ကူးစက်ခံနေရရေလို့ အာရက္ခပြည်သူ့တော်လှန်ရေး အစိုးရ၏ ကျန်းမာရေးဌာနက နိုဝင်ဘာလ 12 ရက်နေ့ကခ ထုတ်ပြန်ထားပါရေ။ ယွန်း အထဲက အယောက် 30 စော် အတွင်းလူနာအဖြစ် ဆေးကုသမှု ခံယူလိုက်ရရေ အတော်နန့် လက်ရှိအချိန်မှာ ပြန်လို့ သက်သာလာပေ ဖြစ်ပြီးကေ နောက်ထပ် ကူးစက်စော်တိ မရှိရအောင်အတွက် တားဆီးကာကွယ်ကုသမှုတိ လုပ်ဆောင်လို့ရှိရေလို့ ဖော်ပြထားခပါရေ။ နောက်သတင်းတစ်ပုဒ်ကတော့ခ အာရက္ခပြည်သူ့တော်လှန်ရေး အစိုးရ၏ ဌာနဆိုင်ရာတိ အတွက် လိုက်လှဲနေရေ ဦးစီးအရာရှိနဲ့ ဒုဦးစီးအရာရှိ ရာထူးတိကို လျှောက်လွှာ ခေါ်ယူနေရေလို့ သိရပါရေ။ အာရက္ခပြည်သူ့တော်လှန်ရေး အစိုးရ၏ ဗဟိုအုပ်ချုပ်ရေးဌာန စိုက်ပျိုးရေးနဲ့ မွေးမြူရေးဌာန ဗဟိုမြေယာစီမံခန့်ခွဲမှုကော်မတီ ဗဟိုမြေစာရင်းဦးစီးဌာနနဲ့ ငါးလုပ်ငန်းနဲ့ ရေသယံဇာတတိ စီမံခန့်ခွဲရေးဌာနရို့မှာ လိုက်လှဲလို့ရှိရေ ဦးစီးအရာရှိနဲ့ ဒုဦးစီးအရာရှိ ရာထူးနေရာတိမှာ ခန့်အပ်နိုင်ဖို့အတွက် အာရက္ခပြည်သူ့ဝန်ထမ်း ရွေးချယ်ခန့်အပ်ရေးကော်မရှင်က ပြီးခရေ အောက်တိုဘာလ 25 ရက်နေ့ ရက်စွဲနဲ့ ခေါ်ယူနေစော် ဖြစ်ပါရေ။ ယွန်းပိုင် ခေါ်ယူစော်မှာ ဗဟိုအုပ်ချုပ်ရေးဌာန အတွက် ဒုဦးစီး၊ စိုက်ပျိုးရေးနဲ့ မွေးမြူရေးဌာန ၁ စိုက်ပျိုးရေးဌာနခွဲ အတွက် ဒုဦးစီး၊ စိုက်ပျိုးရေးနဲ့ မွေးမြူရေးဌာန ၂ မွေးမြူရေးဌာနခွဲ အတွက် ဒုဦးစီး၊ စိုက်ပျိုးရေးနဲ့ မွေးမြူရေးဌာန ၃ ဗဟိုရုံး အတွက် ဒုဦးစီး၊ ဗဟိုမြေယာစီမံခန့်ခွဲမှုကော်မတီ ၁ ရုံးအဖွဲ့မှူး အတွက် ဦးစီးအရာရှိ၊ ဗဟိုမြေယာစီမံခန့်ခွဲမှုကော်မတီ ၂ ဗဟိုရုံး အတွက် ဒုဦးစီး၊ ဗဟိုမြေစာရင်းဦးစီးဌာန အတွက် ဒုဦးစီးနဲ့ ငါးလုပ်ငန်းနဲ့ ရေသယံဇာတတိ စီမံခန့်ခွဲရေးဌာန အတွက် ဒုဦးစီးရို့ကို အသီးသီး ခေါ်ယူနေစော် ဖြစ်တေလို့ လျှောက်လွှာ ခေါ်ယူရေ ကြေညာစာမှာ ဖော်ပြထားပါရေ။ အာရက္ခပြည်သူ့တော်လှန်ရေး အစိုးရ၏ ဌာနထဲက ဝန်ထမ်းတိနဲ့ ပြင်ပက အရည်အချင်း ရှိပြီးကေ စိတ်ပါဝင်စားရေ ပုဂ္ဂိုလ်တိ လျှောက်ထားနိုင်ရေလို့လေ့ ဖော်ပြထားပါရေ။ နီးစပ်ရာ အုပ်ချုပ်ရေးရုံးတိမှာ စုံစမ်းပနာ် နိုဝင်ဘာလ 21 ရက်နေ့အထိ နောက်ဆုံးထားပနာ် လျှောက်ရဖို့လို့လေ့ ဖော်ပြပါရှိပါရေ။ လျှောက်ထားရဖို့လူစော် အသက် 25 နှစ်ကနေ 45 နှစ် အကြား ရှိရဖို့ ဖြစ်ပြီးကေ သက်ဆိုင်ရာ နယ်ပယ်မှာ အတွေ့အကြုံ 4 နှစ် ရှိရေလူ ဖြစ်ရဖို့လို့ ဆိုထားပါရေ။ ဘွဲ့လက်မှတ် မိတ္တူ၊ နိုင်ငံသားစိစစ်ရေး ကဒ်ပြား မိတ္တူ၊ ဌာနတွင်းဝန်ထမ်းတိ အတွက် သက်ဆိုင်ရာ ရုံးဌာနက ထောက်ခံစာ၊ ခွင့်ပြုစာတိ ပါရှိရဖို့လို့ ဆိုထားပါရေ။ ရခိုင်က မြို့နယ် 14 ခုနဲ့တတူ ပလက်ဝ မြို့နယ်ရို့ကိုပါ ထိန်းချုပ်ထားနိုင်ရေ အာရက္ခပြည်သူ့တော်လှန်ရေး အစိုးရစော် လက်ရှိမှာ အာရက္ခပြည်၏လွတ်မြောက်နယ်မြေတိအတွင်း ကျန်းမာရေးအပြင် အုပ်ချုပ်ရေး၊ တရားစီရင်ရေးနှင့် ဒေသဖွံ့ဖြိုးရေးရို့ကိုလည်း တစိုက်မတ်မတ်လုပ်ဆောင်လိုရှိနေမည် ဖြစ်ပါရေ။ အရ သတင်းတပုဒ်ကတော့ခါ ရခိုင်ရီပိုင်နက်အတွင်း တရားမဝင် ကျူးကျော်ဝင်ရောက် ငါးခိုးဖမ်းရေ ဘုံနီဆီထာက ငါးခိုးဖမ်းရေ ဘင်္ဂလားက ငါးဖမ်းသမား 13 ယောက်ကို AA ကမ်းခြေစောင့်တပ်က ဖမ်းဆီးလိုက်ရေလို့ သတင်းရရှိပါရေ။ ရသေ့တောင်မြို့နယ် ကိုးတန်ကောက် မွတ်စလင်ရွာပြားအနား ကမ်းစပ်မှာ ငါးခိုးဖမ်းနေရေ ဘင်္ဂလားက ငါးဖမ်းသမား ခြောက် ယောက်ပါရေ ဘုံတစိနှင့် ကိုးတန်ကောက်ရွာနှင့် ဆင်ခါလီရွာအကြား ကမ်းစပ်မှာ စာပြလို့ ကျောက်ချထားရေ ငါးခိုးဖမ်းသမား ခုနစ် ယောက်ပါရေ ဘုံတစိကို နိုဝင်ဘာလ 12 ရက်နေ့ မိုးထာပိုင်းမှာ AA ကမ်းခြေစောင့် လုံခြုံရေးတပ်ဖွဲ့ဝင်တိက ဖမ်းဆီးနိုင်ခရေလို့ AA နှင့် နီးစပ်ရေ လူတယောက်က ပြောပါရေ။ လက်ရှိ ဖမ်းဆီးရမိထားရေ ငါးခိုးဖမ်းရေ လူ 13 ယောက်ကို တရားဥပဒေနှင့်အညီ ဆောင်ရွက်နိုင်ဖို့အတွက် ထိန်းသိမ်းစစ်ဆေးလို့ရှိရေလို့ သိရပါရေ။ ပြီးခရေ အောက်တိုဘာလ 27 ရက်နေ့ကနေ နိုဝင်ဘာလ 5 ရက်နေ့အထိ 10 ရက်အတွင်းမှာ ရခိုင်ပင်လယ်ပြင်မှာ ငါးခိုးဖမ်းရေ ဘင်္ဂလားက ငါးဖမ်းသမား 17 ယောက်ကို AA က ဖမ်းဆီးနိုင်ခရေလို့ သိရပါရေ။ ဒေန့ၣ်တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခဆိုပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပင် ပြီးဆုံးခပါပျာယ်။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနှင့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးဟော်တိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနေမှာရေ။ ယွန်နှင့် ကိုယ်တောင်းဆိုချင်ရေ တေးဟော်ကို နရင်းဇရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေ့ပါစေလို့ အကြွင်းဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။